መርሐባ ብኩም፣ እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና፣ እድል እንዴ ትሌና ለእግል ዮም ዱሉይ ለህለ አኽባር እግል ንቀድም እግልኩም ቱ። ከሰልፍ አርእስ አኽባር። ውቁል ወፍድ ኤሪትርያ ምስል ወዚር ካርጅየት ጃፓን ሀድገ። ትልህያ ኩረት እግር ምግባይ ምፍጋር ጸሓይ አፍሪቅያ ሴካፋ ዮም ተመት። መራቀበት ዳዋ ለአማማ መሕበር ጎማት ዲብ ዮም 27 ኦገስት ዲብ መዲነት ባረንቱ ገብአ። ርኢስ ውዘራእ ጃፓን መሻክል አምን ሐል እግል ልርከብ ዐዱ ክም ሸቀት አመረ። ሩስያ ዕዉት ጀርቤ ክሩዝ ሚሳይል ክምሰል ወዴት ሐበረት። ሩስያ 24 አንፋር ቅዋት በሐር ዩክሬን ጠለቀት። እግል ዮም ዱሉይ ለህለ አኽባር ለቀድም እግልኩም አሚነ ሀይለ፣ እዜ እት ተፋሲሉ እግል ንእቴ ቱ። ምን ዮም 28 እስክ 30 ኦገስት ዲብ ዮኮሃማ ጃፓን ለገብአ ሳብዓይ እድንያይ ዋዕላ ቶክዮ እግል ዐማር አፍሪቅያ በህለት ቲካድ ለሻረከ እብ ወዚር ካርጅየት አሰይድ ዑስማን ሳልሕ፣ ግሜ ርኢስ አሰይድ የማነ ገብረአብ ወሰፊር ኤሪትርያ ዲብ ጃፓን አሰይድ እስቲፋኖስ አፍወርቂ ለተአሰሳ ውቁል ወፍድ ኤሪትርያ፣ ምስል ወዚር ካርጅየት ጃፓን ሚስተር ታሮ እንዳ አማሕበረ፣ ዲብ ጠወሮት ዕላቀት ክልኤ ለጀህት ወመዓወነት ሀድገ። ዲባ መጦር ሳብዓይ ዋዕላ ቲካድ ለገብአ ህድግ፣ ክልኤ ለጀህት ለዕላቀት ዲባ ትወቀለት ደረጀት እግል ትብጻሕ ለብኡቱ ምራድ ወመዳላይ ሐቆ ለአከደ፣ ምን ወክድ እት ወክድ ዲብ ቀድያት መንጠቀት ለገብእ ናይ ጎማት ወመትበዳዳል አፍካር መራሕል እግል ልደቀብ ትፋሀመው። ወዚር ዑስማን እንዴ አትለ ጃፓን አስክ እለ ዲብ ኤሪትርያ ትወድያ ለጸንሐት መዓወነት ሐቆ ሐመደ፣ ዲብ መጃላት ሐርስ፣ ርዝቅ ዓሰ፣ ብንየት ተሕትየት፣ ዓፍየት ወመዓወነት እግል ልደቀብ መስኢት ክምሰል ህለ እሉ ሸርሐ። ሐቆ መትፈራራም እትፋቅየት ሰላም ወምስንዮት ኤሪትርያ ወኢትዮጵያ፣ ዲብ ቀር አፍሪቅያ ማጸት ለህሌት መርሐለት ሐዳስ እግል ትደቀብ መዳላይ ዐዱ ለአከደ ወዚር ታሮ፣ መጃላት ርዝቅ ዓሰ ኤሪትርያ እግል ልደቀብ ጃፓን ናይ ሰብ መቅደረት ወቴክኒክ ሰዳየት ክምሰል ትወዴ አፍሀመ። እምበል ውቁል ወፍድ ኤሪትርያ፣ መጥመጦርለ ዋዕለ ዲባ ትሰርገለ ፍንቱይ ዋዕለ ሰላም ወአምን ቀር አፍሪቅያ ሻርክ እት ሀለ፣ ምስል ሰብ ሰልጠት ለትፈናተያ ድወል ወናይ መንጠቀት ወእድንያ ተናዚም ዲብ አደቀቦት ዕላቀት ለረከዘ ህድግ ወደ። ዲብ ዮም 16 ኦገስት ለአንበተት ትልህያ ኩረት እግር ምግባይ ወምፍጋር ጸሓይ አፍሪቅያ ሴካፋ፣ ምን 15 ሰነት ወተሐት ናይ ውላድ ዮም እበ ገብአት ትልህያ፣ ርኢስ ካፍ አሕመድ አሕመድ ወውቁላም ሀይአት ሴካፋ ዲበ ሐድረው ዐደድ ተመት። ዲባ ምን ሰዓት 1 እዝህር ለአንበተት ትልህያ፣ እግል ደረጀት ምነ ተልሀው ፈሪቅ ወጠኒ ርዋንዳ ወብረንዲ፣ ፈሪቅ ወጠኒ ርዋንዳ 4 እብ 2 እንደ ተዐወተ ሳልሳይ ደረጀት ጸብጠ። እግል ካስ ለተልሀው ፈሪቅ ወጠኒ ኬንያ ወዩጋንዳ እብ መተራድ መተልህየቱ ለልትአመር ፈሪቅ ወጠኒ ዩጋንዳ 4 እብ 0 እንደ ተዐወተ፣ ናይ ሰልፍ ዕዉት ካስ ኩረት እግር ኮንፌዴሬሽን ምግባይ ምፍጋር ጸሓይ አፍሪቅያ ሴካፋ ምን 15 ሰነት ወተሐት ናይ ውላድ ገብአ። እላ ናይ ዮም ዓመት እብ ንዕየታ ናይ ሰልፍ ላተ ትልህያ ኩረት ኮንፌዴሬሽን ምግባይ ምፍጋር ጸሓይ አፍሪቅያ ሴካፋ፣ ምን 15 ሰነት ወተሐት 10 ድወል በህለት ኤሪትርያ፣ ኢትዮጵያ፣ ሱዳን፣ ግብለት ሱዳን፣ ታንዛንያ፣ ኬንያ፣ ብሮንዲ፣ ርዋንዳ፣ ኡጋንዳ ወሶማልያ ሻረከ። እሊ ክእነ ዲብ እንቱ፣ ርኢስ ኮንፌዴሬሽን ኩረት እግር አፍሪቅያ በህለት ካፍ ሚስተር አሕመድ አሕመድ፣ ዮም አስመረ ዲበ አተተ ኢነት፣ ርኢስ ኮንፌዴሬሽን ኩረት ኤሪትርያ አሰይድ ኢሳያስ አብርሃም ወብዕዳም ሀይአትላ ፌዴሬሽን ዲብ እድንያይ መከረይ ጥያራት ከበተው። ርኢስ ካፍ ሚስተር አሕመድ አሕመድ ዲብ አስመረ እተ ጸንሕ እቱ ወክድ፣ እብ ሰበት ሓለት ኩረት እግር ዐድና እግል ልህደግ ክምሰልቱ ተአመረ። ዲብ አቅሊም ጋሽ ባርከ እተይ ሐርስ ወሐይዋናት እግል ልዕቤ እንደ ትበህላ ለፈሬ ለገብአ ደወ መራቀበት እንደ ገብአት እቱ ደሐን መንፈዓት እግል ትትአከድ ገብእ ለህለ ጅህድ እግል ልደቀብ ወመሻክል ኢራትዕ አግቡይ አፍረዮት ወመትናፋዕ ነብረ ዲብ አዳም እግል ልትሸነክ ለአማማ መሕበር ጎማት ዲብ ዮም 29 ኦገስት ዲብ መዲነት ባረንቱ ገብአ። ዲባ መስኡሊን አቅሳም፣ ሙደራእ ምዴርያት፣ ሰብ መቅደረት ሐርስ ወመሰል አፍረዮት ነብረ ወዕላቀት ለቦም ሐረስቶት ወዲብ ወዘዐቱ ለሸቁ ለሐድረው መሕበር ጎማት፣ ሙዲር ዓም ፈረዕ ሐርስ ወእርድ አሰይድ አቡበከር ዑስማን፣ ደሐን ነብረ አከዶት እግል ጀሀት ሕኩመት ሕዱድ ወክፋል ሙጅተማዕ ለተርፍ ሰበት ኢኮን፣ አትፋዝዖት እግል ልግበእ ክምሰል ለአትሐዘ እንደ ሐበረ፣ ለመሕበር ጎማት ክፋል ናዩ ክምሰልቱ አፍሀመ። መስኡል ፈረዕ ክዳመት አቅሊም ወመራቀበት አሰይድ ሐጎስ ገብረማርያም እብ ጀህቱ፣ እብ ሰበብ ደሐና ለኢተአከደት ነብረ ለመጽእ መሻክል ዓፍየት እግል ልሸነክ፣ መፍርየት ለወዘዖት ወመትነፍዖት ዲብ ገበይ አፍረዮት አድመኖት፣ ሕፍዘት ወአክበ ነብረ ለቦም ፈሀም እንዴ ዐበ፣ እብ ሰብ ምህነት ለትትሀየብ ጎማት ወመምርሕ እግል ልታብዖ እንዴ አትፋቀደ፣ ምስል እዳራት ወጀሃት ዓፍየት እንዴ ተዓወነው ለልሰርገል አሽቃል መራቀበት እበ ትነዘመት ገበይ እግል አተላለ ክምሰልቱ ሸርሐ። ክቱብ ለቀደመው ሰብ መቅደረት እብ ጀህቶም፣ ምስል ዓፍየት ዕላቀት ዱቅሪ ሰበት ቡ፣ ምን አፍርዮት እስክ ዲብ መዓል ልውዕል መደጋግ ወፈሀም እቡ እግል ልትጸበጥ ሰበት እሊ፣ መፍርየት እግል ልተብዑ ለወጅብ አግቡይ እብ ዕሉም ለተለ ወምን ክስሐ ለለአድሕን እግል ልግበእ፣ እስክ ዲብ መንፈዐት ልውዕል መደጋግ እግል ልግበእ እንዴ ሐበረው፣ እብ ፍንቱይ ዲብ አግቡይ መትነፋዕ ድድ ባልዒን ወሀረሞ መራቀበት እግል ትግበእ ትፋቀደው። ሙሽተረከት ህዬ፣ ምን ቃኑን በረ ላቱ ድድ ባልዒን እግል ልትሀወን፣ ድድ ባልዒን ምን እግል ናብረ ለነፍዕ ሓጃት እግል ልሪም፣ ፈዛዐት ሙጅተማዕ ለለዐበ ወራታት እብ ፋይሕ እግል ልሸቀብ ቡ፣ አሽቃል መራቀበት እግል ልደቀብ ወቀዋኒን ጀዛ እግል ለህሌ ለልብል ረአይ ወአፍካር ቀደመው። እት ደንጎባ፣ ሓክም አቅሊም ጋሽ ባርካ አሰይድ አብርሀ ገርዘ፣ ሐረስቶት ምን ብዝሐ እተይ ወኬን ዲብ በቃዐቱ ወደሐኑ ለተአከደ መሻክል ዓፍየት ለኢሰብብ እግል ልአድምኖ፣ ሰብ ምህነት ለለአሻርከ አግቡይ እግል ልተብዖ መደጋግ እግል ሊደው እንዴ አትፋቀደ፣ እብ ሰበብ እብ መስኡልየት ለኢልሽዕሮ መፍርየት ወመወዘዐት እግል ልምጸእ ለቀድር መሻክል ዓፍየት ወድዋር እግል ልትከረዕ መራቀበት እግል ትግበእ ትላከ። ፈርዕ ርዝቅ በሐር እቅሊም ዐንሰበ ዲብ አትመቃርሖት አምር ወእዳረት አርዛቅ ዓሳ ወሸነኮት መሻክል ግማመት ጥልት ወናሽፈት ዲብ ዓያን ማይ ለረከዘ መሕበር ጎማት ዲብ ዮም 28 ኦገስት ዲብ መዲነት ከረን ወደ። ለመሕበር ጎማት ፈዛዐት ወፈሀም ሙሽተረከት ዲብ ሸነኮት መሻክል ግማመት ናሽፍ እንዴ ዐበ፣ ዲብ ክም ከረ ከዛን፣ ሽርም፣ ዛራ፣ ዔላ ወብዕድ ዓያን ማይ እግል ልምጸእ ለቀድር ክስሐ እግል ልንቀስ ወልትሀወን ለአማመ ዐለ። መስኡል ፈርዕ ውዛረት ርዝቅ በሐር አሰይድ መሐሪ ሀብተገርጊሽ ዲብ አስመዐ ከሊመት፣ ዲብ ዔላ በርዕድ ወሙሸእ ለሀለ ከዛናት ምስል ለአቡቱ መካሪት ምድር ወቅርብ፣ ዲብ መናበረት ሸዐብ ዶር ሰኒ ቀድም ሰበት ሀለ፣ ለብዕድመ ዶሩ እግል ልቀድም ከዲም ምህም ክምሰልቱ ወደሐ። ናይ ዶሉ ሙዲረት ፈርዕ ሐርስ ወእርድ አሰይደ ክብረ ገብረመስቀል እብ ጀህተ፣ ለዲበ ሐልፈ ሰኖታት ለሸቀ ከዛናት ምስል ቅያስ ሑድ ወራታት ሐርስ ዕላቀት ክምሰልቡ እንዴ ሐበረት፣ አተላላይ እግል ለህሌ እሉ እብ መዕያ ለትመርሑ ካረሮት ሰበት ልትአከድ መትሐሳር እግል ልትሀየቡ አትፋቀደት። ሙሽተርከት ዲብ በህበው ረአይ፣ ዲብ ድዋራት ሐሽፈላይ ለህለ ከዛን አሽረዓት እግል ልግበእ እቱ፣ መትነፈዐት ሐርስ ወመሓብር ተዓውን እግል ልትአሰስ፣ ዲብ ሐን ከዛን ሙሸ ልሰርገል ለህላ ለልትሐመድ ወራታት ዐማር እግል ለአተላሌ ወመዳንን እግል ልትካረር ለልብል ረአይ ቀደመው። ሓክም አቅሊም ዐንሰበ አሰይድ ዐሊ መሕሙድ ዲበ ሐለፈየ ልእከት መንፈዐት ወፈኢደት ዐሳ ዲብ ናይ እቅትሳድ ወእጅትማዕየት መንበረት መዋጥኒን እብ ዓመት እት ብሩር ለነብር ህዬ እብ ፍንቲት ዐባይ ክምሰልተ እንዴ ሐበረ፣ ዲብ ሙጅተማዕ እግል ልስበቅ ጅህድ ክምሰል ለአትሐዘ አፍሀመ። ዲብ አቅሊም ዐንሰበ ምነ ህለው 18 ከዛን ዲብ 12 ዐሳታት እግል ልፍሬ ክምሰል ቀድር ሰበት ተአከደ፣ ዲበ ተርፋመ እግል ልሰርገል በርናምጅ ክምሰል ሀላ ልትሸረሕ። እግል 150 መስኡሊን ውሕዳት ፈርዕ ውዛረት ተዕሊም አቅሊም ምግብ፣ መስኡሊን መዳርስ ምዴርያት፣ ሙሽሪፊን ወሙደራእ መዳርስ ዲብ ወጠንያይ መቃይስ በቃዐት ተዕሊም ለረከዘ ተእሂል ዲብ ዮም 29 ወ30 ኦገስት ተሀየበ። ለተእሂል ለህበው አንፋር ፈርዕ ተዕሊም ዓም፣ ለተእሂል ዱሉይ ለሀላ ዲብ ወጠንያይ መቃይስ በቃዐት ተዕሊም ለረከዘ ውራቅ፣ ምን ሙሽተረከት እባ ልትረከብ አፍካር እግል ልትረሸድ ከዲብ ሽቅል እግል ልውዓል ለአመመ ክምሰልቱ ሐበረው። ዲብ ፈርዕ ውዛረት ተዕሊም አቅሊም ምግብ መስኡል ውሕደት ድራሰት ስታት ወተእሂል መምህር ማቴዎስ ሀብተአብ ስብሃት ለአብ እግል ኤሪና እተ ሀበየ ሐብሬ፣ እሊ በርናምጅ ክም አንበት እብ ደረጀት ወጠን ዲብ 96 መድረሰት 16 ምነን ዲብ አቅሊም ለህለያ እግል ልትጀረብ ዱሉይ ክምሰል ሀለ አፍሀመ። ሰበት እሊ፣ እግል ሙደርሲን ለ96 መድረሰት ሕድ ለመስል ተእሂል እግል ልትሀየብ በርናምጅ ክምሰል ሀለ አብርሀ። ሙሽተረከት ዲብ ሀበው ረአይ፣ ለተእሂል ዲብ በቃዐት ተዕሊም ዶር ዐቢ ለቡ ሰበት ቱ፣ አህምየት ዲብ ሕሳብ እንዴ አቴት እበ ትወቀለት ደረጀት እግል ልትሀየብ ትፋነው። እት መንደፈራ፣ እግል መስኡሊን እዳረት ደዋይሕ፣ ልጀን ደገጊት፣ ሜርሐት መጃምዕ ወሜርሐት ደያናት ዲብ ሓድር አግቡይ ሽቅል እሕሳእያት ለረከዘ ተእሂል ዲብ ዮም 29 ኦገስት ተህየበ። እተ ናይ ሐቴ አምዕል ተእሂል መስኡል ፈርዕ እሕሳእያት ወከሪጠት ጆግራፍየት ወንዛም ሐብር አቅሊም ግብለት አሰይድ ፍጹም ገብረእዝጋብሄር፣ ሀደፍለ ተእሂል ለልትርኤ ነዋቅስ ሐብሬ እብ ዓመት ዲብ አግቡይ ቀደሞት እሕሳእያት እብ ፍንቱይ ለሀለ ነዋቅስ እብ ፍንቲት እግል ልትሰያሕ ወምስል አግቡይ ሽቅል ጥዉር እግል ልግይሶ ክምሰልቱ ሐበረ። ለብናቱ አርዛቅ እብ ብዝሐ ወኑዕየት እተ ክምሰልሁመ ሐብረ ብዕደት ምን ወክድ እት ወክድ እግል ልትወሰው ወልትሐደስ ሰበት ቡ፣ ሙሽተርከት ዶሮም እግል ለዓቡ ትፋነ። ናይ አማን ወሳፍየት ሐብሬ ዲብ ኤታን በራምጃት ሕኩመት ዶር ምህም ሰበት በ፣ እበ ተስትህል እግል ልትሸቀብ ቡ ለአትፋቀደ መመቅርሐ ሽቅል ምዴርየት መንደፈረ አሰይድ ተስፋይ ጸጋይ እብ ጀህቱ፣ መስኡሊን እዳራት ደዋይሕ ወልጃን ደገጊት እብ መአሰሳት ሕኩመት ለልጠለብ ምኖም ሐብሬ አሕሳእያት እግል ለሆቦ እንዴ ዳለው እግል ልጽንሖ አትፋቀደ። ሙሽተርከት ህዬ ለሽቅል ምስል መትባዳል መስኡሊን እዳራት ደዋይሕ ወልጃን ደገጊት ክመ ልትሐዘ ክምሰል ኢገብእ እንዴ ሐበረው፣ ለልትሐረው እንዴ ሽቅል ኢለአንብቶ እለ ለመስል ተእሂል እግል ልትሀየቦም ትፋነው። ሓይሳም ሙተቅብለትነ ለስክ ለለትቀደመ አክባር ቀበት ዐድ ቱ ለዐለ፣ አዘ ለዲቡ ንትዐዴ አክባር ካርጅ ቱ። ርኢስ ውዘራእ ጃፓን ሺንዞ አቤ፣ ዐዱ እት ምግባይ ምፍጋር ጸሓይ ዛህር ለህለ መሻክል አምን እግል ሐል ርከብ ዐዱ ለትትቀደረ እግል ቲዴ ክምሰልቱ አትአመረ። ርኢስ ውዘራእ እግል እሊ ለቤለ፣ እት ካቲመ ናይለ እግል ሰለስ ዮም እት መዲነት ዮኮሃማ ጃፓን ገብእ ለአስመነ እድንያይ ወዕለ ቲካድ እት ለአስመዐያ ከሊመት ቱ። መስኩበት አምን ምግባይ ምፍጋር ጸሓይ ምስል መሳልሕ ጃፓን ዱቅሪ ዕላቀት ክምሰልቡ ለዘክረ ርኢስ ውዘራእ አቤ፣ እለ መንጠቀት እት ፍንጌ ድወል ምውዳቅ ጸሓይ ወኢራን ዛህር ለህለ መሳድድ መሻክል እግል አትሃድኦት እበ እለ ቀድር ክምሰል ሸቀ አፍሀመ። ርኢስ ውዘራእ አቤ መጦርላት ለትመጽእ ወሬሕ ሰብተምበር እት መዲነት ኒውዮርክ ለገብእ ወዕለ ዓም ምጅልስ ቅራን ምስል ርኢስ ኢራን ሐሰን ሩሓን እንዴ ትዋጅሀ እብ ሰባትለ ቀድየት እግል ልህደግ ክምሰልቱ እት እሙር ህለ። ምስል አምሪከ ዕላቀት ትርድት ለበ ጃፓን ምን ኢራን እብ ብዝሔ ፔትሮል ክምሰል ተአተርብ ተቃሪር ሸሬሕ። ወብሊማ እዳረት ርኢስ ዶናልድ ትራምፕ እት ረአስ ኢራን ሰኒ ክቡድ ማንዕ እንዴ ወደ፣ እተ ምን ፔትሮል ለትረክቡ እተይ እግል ልንሸፍ ምና ወድዩ ለህለ ጅህድ እግል ጃፓን ተእሲር ክምሰል ወደ እተ ለተቃሪር እብ ድግማን ሸሬሕ። ጃፓን እግለ እት ፍንጌ አምሪከ ወኢራን ዛህር ለህለ ኢመትፋሃም ገሌ ሐል እግል ልርከብ ዲፕሎማስያይ ጅህድ ወደ ክምሰል ህለ መሐልሊን ሲያሰት ሸርሖ። ምስል አምሪከ እት አከይ መቅርሕ ዕስክርየት ለህሌት ሩስያ፣ ዕዉት ጀርቤ ክሩዝ ሚሳይል ክምሰል ወዴት ሐበረት። እለ ዮም ምዕል እት በሐር ጸላም ለገብአት ሐዳስ ጀርቤ፣ 2000 ኪሎ ሜትር ረይም ለህለ ሀደፍ እግል ልጽበጥ ክምሰል ቀድር ለሸርሐት ውዛረት ድፋዕ ሩስየ፣ ዐስከርያይ ቅወተ እግል ተአተርድ ለሰደ ክምሰልቱመ አፍሀመት። ሩስየ ለእሉ ወዴኮ ጀርቤ ዐስከርያይ ሀደፍ ቡ እንዴ ትቤ ምንማ ትሸሬሕ፣ እት አምሪከ ለለሐልፉ ልእከት ክምሰል ቡ ደአም መሐልሊን ሲያሰት ሸርሐው። ለዐድ እት እሊ ለሐልፈ ቅሩብ አምዒላት ምን ሰብ ማሪን ጀርቤ ባሊስቲክ ሚሳይል ክምሰል ወዴት ልትሸረሕ። አምሪከ ወሩስያ ቀደም 30 ሰነት ለፈርመያሁ ናይ ምግባይ መሳፈት ሚሳይል ለከርዕ እትፋቅ ሐቆለ ኬደያሁ፣ እት አፍረዮት ዘመናይ አጽዋር እግል ልትጻመዳ ክምሰል ቀድረ ዲበ ልሸረሕ እተ ጸንሐት ወክድ ቱ። አምሪከ እግለ እትፋቅየት ሓለት ኪደተ፣ በህለት ሐቆለ ኪደተ፣ ጀርቤ ናይ ምግባይ መሳፈት ሚሳይል ክምሰል ወዴት ልትፈቀድ። ለዲብ ሰነት 1987 ለትፈረመት እትፋቅየት ምን 500 እስክ 5500 ኪሎ ሜትር ለልትፌተት ሚሳይል እግል ኢልትሸቄ መነዕ ቱ ለዐለ። ፍንጌ ሩስያ ወዩክሬን እባ ትጻንሐት እትፋቅየት መትባዳል አስሪን ሩስያ ማያ እንዴ ኬደው፣ ዲብ ሐልፈት ሰነት ለጸብጠቶም 24 አንፋር ቅዋት በሐር ዩክሬን ለብእቶም፣ ዮም 30 ኦገስት ሕኩመት ዩክሬን እግል ትሰልሞም ክምሰልቱ ልትሀደግ ሀለ። አስክ እለ እብ ሰበትላ ብጽሕት ለህሌት እትፋቅየት እብ ክልኤ ለጀህት ለፈግራ ሸሬሕ ረስሚ ምንመ አለቡ፣ እብ ዩክሬን ጽቡጣም ለጸንሐው አንፋር ዴሽ ሩስያ እብ ወራታት ጀሳሰት ለሸከው መዋጥኒን ሩስያ ዐዶም እግል ለአቅብሎ ክምሰልቶም ትሸርሐ። እብ ዔማታት አክባር ሩስያ ላተን ኢንተርፋክስ ወታስ እብ ጀሀተን፣ እሙር በዐል ወራት ፈን ለብእቶም ብዝሓም ውላድ ዩክሬን ዲብ መዲነት ሞስኮ እተ ህለ ስጅን እግል ልትዐደው ለመትባዳል አስሪን ልታከው ክምሰል ህለው ህዬ ዲብ ዮም 29 ኦገስት ተሐበረ። ምናተ ሕኩመት ዩክሬን ዲብ ዮም 30 ኦገስት ዲብ አፍገረቱ ሸሬሕ፣ አስክ እለ ምስል ሩስያ ለገብአ መትባዳል አስሪን ክምሰል አለቡ፣ እብ ሰበትለ ቀድየት ለገብአ ህድግ ህዬ አስክ እለ ክምሰል ኢተመ ተአመረት። እትፋቅየት መትባዳል አስሪን ሩስያ ወዩክሬን፣ ዲብ ፍንጌህን ለሀላ መሻክል እብ ገበይ ዲፕሎማስየት እግል ልባልሓሁ መንገአት ለከስት ክምሰልቱ መሐልሊን ስያሰት ለሀድጎ። ሩስያ ወዩክሬን እብ ዜረኖት ጀርመን ወፈረንሳ ዲብ እንክር ምፍጋር ጸሓይ ዩክሬን ፍንገላ ልትሐረኮ፣ ምስል ሩስያ እግል ልትሓበሮ ለጠልቦ ሰለሓም ወዴሽ ሕኩመት ዩክሬን አብጠሎት ዘብጥ እግል ልግበእ፣ እሰነት 2015 ዲብ መዲነት ማንስክ ቤላሩስ ዲብ ውፋቅ ምንማ ባጽሐያ፣ አስክ እለ እብ ተማመ ክምሰል ኢሰርገለት ልትሐበር ሀላ። ከገድም ሓይሳም ሙተቅብለትና፣ ለእግል ዮም ድሉይ ለዐለ አክባር ቀበት ዐድ ወካርጅ ዲብ ልታም ሀለ፣ እዘ ታብዐት ታርፍ ለሀለ በራምጅነ እግል ነሓልፈኩም ቱ። ወደሐን መየው።